ကြာရဘူးရှိတဲ့တရားကရှားဓမ္မချမ်းသာရတရားတော်ဘာတရားတွေအောင်ပြပြောစံကြည်ကြည်လေးပါလေဟိရှားဓမ္မချမ်းသာရဆိုတဲ့တရားနာကြရဘူးရှိပါလေ ဒီတရားမနာကြမီနန္ဒောနန္ဒငါးပါးရှိခိုးကရောလို့ဓမ္မပလင်စတင်လို့ဖွင့်လိုက်ကြရအောင်လောက်လေးကြီးပြီးတော့လိုက်ဆိုကရောကြဆိုနမောဗုဒ္ဓတ္တနမောဓမ္မတ္တ နမောတံဂတ္တနမောမာတံပိတုဒ္ဒနမောအာစရိယတ္တဗုဒ္ဓတ္တသစ္စာလေးပါးမြတ်တရားကိုပိုင်းခြားထင်ထင်သိမြင်တော်မူသော ရှင်တော်မြတ်စွာဘုရားသခင်ကိုရောမြတ်ကြီးအားနမောယဉ်ညွတ်တရာစေရနာဖြင့်ပန်းတော်မြတ်လို့လက်ဆောင်မိုး၍ ရှိခိုးပါဤအရှင်ဘုရားဓမ္မတမလီရန်ဖူလီရန်နိဗ္ဗာန်ပရိယဆေဝါသောတရားတော်မြတ်ကြီးအားနမော ဤညွန့်တရာစေရနာဖြင့်ပန်းထွာမြတ်နိုးလက်ဆုံးမိုး၍ရှိခိုးပါဤအရှင်ဘုရားတန်ခတ်တမနိုင်တည်သောပုဂ္ဂိုလ်လေးပါ ဘုန်၌တည်သောပုဂ္ဂိုလ်လေးပါဤရှိပါသောအရိယတန်ဃာတော်ရှင်သူမြတ်များနှင့်တကွာသမုဒိတန်ဃာတော်ရှင်သူမြတ်တို့အား နမော ဤညွတ်တရာစေရနာဖြင့်ပန်းတော်မြတ်နိုးလက်ဆုံးမိုး၍ရှိခိုးပါဤအရှင်ဘုရားမာတံပိတုဒ္ဒဘဝလက်နှလုံးပကုံးလက်နှသက် လူပြအောင်မွေပြုစုပေသည်ဂျေစုကြည်လာမိနေပါအာနမောယဉ်ညွတ်တရာစေရနာဖြင့်ပန်းတော်မြတ်နိုးလက်ဆုံးမိုး၍ ရှိခိုးပါဤအရှင်ဘုရားအာစရိယတဆင်းရဲခြင်းပြောင်းချမ်းသာရအောင်လောကုတ်လောကီအလီလီသောအတိအလိမ္မာဉာဏ်ပညာကို
tonten piyata sauma jati. Seya takhen jesu shendo'a. Namo yinyodara sirana bhyen. Bhantwa miyano lasok moyue. Shekho va i asyem bhaya. ยากังสินดีกว่าบลูเลยเดียบยาเสียดมะฉันดายะเดียรอบาพยาบิยสังโฆสัจจะสูเดียนามบริตะเสียจินตละฉันดาจินตละเดียนามบริตะยิเสียจินตละฉันดาจินตละเฮ เสียจริงเนี่ยดูบาดละบาบูทีนี้เดียวเว้ยอาเคลจัวละเดียนาบริดาเดียนาเรศุราเลเสียจริงลุลาฉันดาจริงลุลาบาบิลุฉันดาจริงลุบาพยาบาบิลุเรฮีคู่นั่งยอดมากระทิกะบูชนาฮิดาจระ บลัยเสียรอพยาจีบลัยพระอิจฉาพระฤาษีนี้อุสังเสียรอบลัยเสียรอจีที่เราคุบลัยเมตตาเมื่อสิเสียงนี้กูบลัยมิวมาแต่ยังมาแต่ต้องเช่าทางจ่อกงยาขามีที่สาวนี้เลยเสียรอจีที่เนี่ยเสียงนี้ผมว่าเลิศดอกมาอะคุบลัยมิวกะเมื่อสิเสียงนี้เพียงเหงาบุอัดด้วย เปลี่ยนมิวเย่เสียรอยีเดบ้าเสียงเพียงมิวเย่โอวาราสริยาเสียรอยีเดบ้าเปียโนมูลุซาบานาเย่อดวะซีบุยบัวอยู่ในใจเลยที่เดียวเว่ชัวบุเฉยมันมีรอกงานเย่ยอมมีเย่นั่นแสนนั่นแหละจัวจงเดียวเว่ชัวฮอบบี้ว่าองค์เฮ่สุลุ กูกายผู้พายานี่บีลาเกล้ากูหลาดาวมาเบียงเกียบเอากองเย่ยีชูพงยีชูสุดกูเบียบาร์เร่กูกองเลยมาเจอใครอาบุมาลาอูอ่างเงี้ยเนี่ยขมยาลูกเบียดออกมาชาเนี่ยเบียบพงยูอาเบียจ้าบาร์เรียเร่ โยธาบาร์เร่พงศ์ยาลีตะขาดลีตะขวัญยาเร่แมนเดลิมิวเย่ดมาบัลเลนเตียรอมพี่อะไรจ้าสูบิดอติยาจ้าจีตงน่าอีหล่อเฮียเซียนมาลาเชนามาลาแค่เราพยศตะขาดเช่ามาพี่อ่อนเนี่ยจงมาเลมิวเนกเกอร์นั่นแสนเนเนเนกเกอร์ พ่อหญิงมีอะไรมาเช่าเนี่ยมาสู้ยินได้แต่เนี่ยนั่งรอบเรียดีตานาดักดูเช่าเนี่ยมาเลยมีเล็บยันเลยอยากกูเนี่ยเนี่ยเกิดอะคุรอมองยาเวลาเราเดาหน้าเจ้าไทยเนี่ยเราคุ้นเนี่ยชีวิตตัวเรนี่เราโตยุติกบ่าวลุนีว่าวิดูเลยมันเลยเจ้าหน้าที่ดาบดูนี่เกิดมีอุซาดิงเกิดมีอุเจสุมีอะไรเจสุเชนี่เกิดมีอุตัวยานักการศึกษาเกิดนี่เกิด มิวคุติเลวมิบิวเนียเดมิวเดียดูดูหอยมาลาชีชีหอยมาลามาเลยมันยาจะรำชีจะจะเฮ้ฮัลโหลมาดูมาชีกบาลาเอร่าบ้านนี้ได้ยังไม่มาดีอยู่เอริพี่อารอมาดูมาชีหัวบาพยาสุดอ่ะเชียงเลยเสียวด้า เขาเดี๋ยวเราเข้าเนี่ยเราทำไม่ดีเดี๋ยวน่าบริดาขมยารูปยัตนาดีเชื่อลูกยงยาวกายยาวเดียวยงนิมยาวยิ่งยงยินดลานั่งยินดลา
ตะยายงยောက်พูดล่ะบ้ามาบ่ยောက်พูดได้ดูแลพ่อนี่ก็ยောက်พูดได้บ่าอย่างแลลุละมะมิ้นนี่ไม่เปียวกูนอกมาเปียวมาเสียดาတော့ရှင်းนี่งาနိုင်ရင်ဘာငါล่ะရှင်းนี่งาရင်အသက်ကြီးတဲ့ရှင်းนี่เนี่ยအသက်ငယ်တဲ့ရှင်းนี่ဘယ်ဟာငါတဲ့နားလဲရှုံးဖို့သာအပြင်းကြီးတာငါလို့ အသက်ကြီးရင်ကံမွေးညံမွေးနေမိတယ်ဟုတ်ငယ်တဲ့သူတွေကကံထက်ညံထက်တည်ရှင်းနေစုပြူမာမှတ်နော်ဗါရဲရှင်းနေစုပြူမာပါဗျာရှေးကူတဲ့ဆောင်းဝန်းကြီးတွေတမားတော်ကြီးတွေကြတော့အသက်ကြီးလေးအတွေ့အကြုံများလေးအမှားယွန်းနယ်လေးဒါကြောင့်တမားစုဦးမာဗါရဲရှင်းနေစု သမားစုတရားစုဖားတယ်တိတာဘောဒီဖုန်းကြီးဟုတ်တယ်မလားခုလဲဘလောက်ဟောရမလဲဆိုတော့မတူမရှိပါဖရာတိပြီးသဘောကပေါက်ပြီးနိုင်ကြည့်ထားပါတယ်ဒီကလဲဟုတ်တယ်မလားဒါကြောင့်တရားနာပရိသတ်ကြီးချမ်းသာခြင်းကြတယ် ချမ်းသာခြင်းရင်ဘာလို့ရသလဲရှာရရတယ်ဖရာပြောစမ်းဘာလို့ရတယ်ချမ်းသာခြင်းရင်ဘာလို့ရတယ်ရှာရတယ်ခမရတို့ရှာဘူးလားတရားနာပရိသတ်ခမရတို့မရှာကြဘူးလားဒုက္ခပါကုမရှက်နေသေးတယ်ရှာသလားမရှာဘူးလား တောင်ငါသူကမြောက်ပြီပြောစမ်းခံကြတာတရားဟောစရာတောင်မလို့လက်ညှိုးလေးထိုးတောင်ပြီးတယ်တရားတော့ဟောစရာတောင်မလို့မော်တော်ပီကယ်လောက်သလိုလက်ညှိုးလေးထိုးနေပြီးရောခွန်ကြီးကဘယ်လိုတဲ့မြောက်ကသူက ဘာလို့နေကြတာတော့ဟုတ်တယ်ဟုတ်တယ်ဘာလို့နေကြတာဆင်းရဲခြင်းလို့ရှာတာလားချမ်းသာခြင်းလို့ရှာကြတာလားတို့တရားနာပရိသတ်တွေရောရှာသလားမရှာဘူးလားရှာတယ်ရှာတယ်နော်ရှာတယ်ရှာတယ်တသက်သာသာရှာတာလားပမမမန်းကိုရှာတာလား ဘလို့တဲ့ရှာတာပေါ့တတိပညာပြောစမ်းဘလို့တဲ့တတိပညာမဏိတာနဘူးကချွေးရှာတယ်ဆင်းရဲခြင်းလို့လားချမ်းသာခြင်းလို့လားမှတ်ထားခဲ့မှတ်ထားခဲ့နော်ဘုန်းကြီးပြောမယ်ချမ်းသာခွန်းနှမျိုး ချမ်းသာဘာနဲ့မျိုးလူလူလေးလူချမ်းသာနတ်ချမ်းသာယမချမ်းသာပြောစမ်းဖုန်ကြီးကများနားလေးတာလားခင်ဗျားတို့ကများတိုးတာလားမသိဘူးတခုခုတော့တခုခုပဲအားရပါရကြားဟူပြခင်ဗျားတို့အတန်းဖုန်ကြီးအကျဲကြီးကြားခြင်းနာအာငဲပါတယ်ဆိုမှခင်ဗျားတို့ကလည်းပြောစမ်း လူချမ်းသာဇန်ချမ်းသာမချမ်းသာဖူချမ်းသာဇန်ချမ်းသာမချမ်းသာဖူချမ်းသာပြန်စမယ်တက်ကနေလူချမ်းသာဇန်ချမ်းသာမချမ်းသာဖူချမ်းသာဟုတ်ပြီသိပါလားခင်ဗျားတို့မသိဘူးမှန်နေတာ ဘာနှမျိုးဘာနှမျိုးဘာခွန်းနှမျိုးတော့ချမ်းသာခွန်းနှမျိုးပါဖရာဘာခွန်းနှမျိုးတော့ဟိနံပါတ်တကလူချမ်းသာပါဖရာနံပါတ်တကနောက်ဆုံးထိတ်ဆုံးနံပါတ်ခွန်ကနိဗ္ဗာန်ချမ်းသာပါဖရာလူချမ်းသာကဘိတ်နိဗ္ဗာန်ချမ်းသာက
thay bhaiye thayye bhaihamame bhaiye thayye bhaihayume bhaihayume haro pobino tiyaga syadhamma tiyali pobino la tibila honi piyano yabila yade ula hobya baisong chanda ga baisong aosong aosong lu chanda o thaisong chanda ga thai manna la bai manna la daung ga du ga myauk ga du ga ara thai ya chin lo la bai ya chin lo la hoba ma la sin sa ja au no daung bi myauk bi shi bi anauk bi bi he bi ha bi ya u la naibwan chan da ya chin na la lu chan da ya chin na la di de shin aung byo me naibwan lo chin lo bi da la paisan lo chin lo bi da la ဒါကြတော့သိပြီဗျာ။ဘာလို့ကျင်လို့လဲ။ဘာဆန်လို့ကျင်လို့။ကိုယ်လို့ကျင်လား။ထို့တူပြီးဟေပြီးဟေပြီးဟေဆောင်းတွင်လဲရှာပြောစမ်းဟာမနဲ့ဇောဇောလဲရှာနေလေလေရှာဘာရိရှာနေကြတာတို့ရှာတယ်နော်ဇာကောင်းခြင်းမစာရအိတ်ကောင်းခြင်းရှာဘူးလားပြန်မှန်းလားမပြန်မှန်းဘူးလားတို့တရားနာပရိသတ်ကြီးရှာခဲ့တဲ့အချိန်တွေရက်တွေနည်းနည်းလေးလာမြားလာပြီလားခင်ဗျားတို့ရှာတယ်နော်ရှာဘူးလားရှာပါပါရပောင်းများစွာလာပောင်းများစွာနှစ်ပောင်းများစွာရှာတယ်ဖယားရှာဘူးလားရှာတာကလည်းပဲဖြစ်တယ်လို့ရှာတာလားတကယ်ကိုကြိုးကြိုးစားစားရှာနေတာလားရှာတယ်ကဲကျောဇွန်တကမာရီဘုန်းကြီးမေးပါတော့မယ်အမှန်တိုင်းဖြေပေးကြเนาะတရားနာပရိသတ်ကြီးချမ်းသာကြပြီလားဟေဟောဗျာဘုန်းကြီးကပလင်ပေါ်ဆင်းကားပေါ်တန်းတက်ပြန်ကြွအမှန်เนาะအလှမခံဘူးခင်ဗျားတို့စီအမှန်တိုင်းပြောကျောဇွန်ငါတကမာရီချမ်းသာကြပြီလားဟေဟောဗျာဟုတ်ကြီးပြန်မှာအလူမခံတော့ဘူးတော်ပြီဒီလောက်ဆိုရင်နောက်တစ်ဆင့်မေခွန်းလေးပြောင်းမယ်ဘေခါချမ်းသာကြမှာတော့ဟေဟောပြဖြေလဲမဖြေကြအောင်ဘုန်းကြီးမေးတာကိုကြားလာပါဘုရားဖြေမရှိဘူးပေါ့ဘေခါချမ်းသာကြမှာတော့ဟေတိမတရားကောင်းစဉ်ကပါတဲ့ပေါ်ပြီလားတရားကောင်းစဉ်ကဘယ်လိုလဲရှာဓမ္မအခုချမ်းသာလဲမတွေ့ဘူးဖေယရှာလဲတပည့်တော်တို့ရှာတယ်ဖေယအဲ့ပုံစံမျိုးဖြစ်နေတာဟုတ်လားဟုတ်ရင်တော့ဆက်ဟောမယ်မဟုတ်ရင်လည်းပြောင်းအောင်မှာတရားကောကဟုတ်ရောဟုတ်ရဲ့လားရှာလဲရှာတယ်ဖေယပြောစမ်းကြည်ကြီးဆက်ပြောစမ်းအောင်ဟုတ်ဘူးလေနောက်ဆက်လို့ထပ်ပြောလို့ပြောတာမဟုတ်ဆက်ပြောလို့ပြောတာရှာလဲရှာတယ်ဖယားချမ်းသာလဲဟုတ်ပြီအဲ့ဒါခက်တာဗျာမရှာလို့မချမ်းသာရင်ဘုန်းကြီးမပြောဘူးဘာမှမပြောဘူး
哦，这老边呢，我们的内地的比较麻烦呀。故乡嘞，乡嘞，钱哪嘞？朋友，你看马祖路，你还比较哪了？这个我们钱哪里了不？他说耶，那是半山木头。老太不老命也因姑姑姑牵那尾路大麻将马路那位他们那位牵那哈姑老你的啊老你那位你啊姑姑先生哦那位哈路经用苏庄用你压的这八的啦阿丑马压马阿丑马压马地方牛年收银，那晚也不年年打打，那晚那老徐啊忙不乎。阿罗表路了，看伢罗高楼无比啊，好热啊！底下嘞阿包瓜叔叔呢，出多少钱不在个？嗯？那晚不在个，苏庄的有呢？他那地拉老呢嘞？无比的那包那的阿古啊，有几只啊？一干干啊，代表表这个阿臭吗？地方牛年那晚讲目标什么呢？我打你怎么？我你来不要的话，我打你吧，我们，好了没啦？你不用你了，打哪里用？看哪里用？就路见哪个？好的啦，苏州哪个？内湾，路见哪个？内湾，下你哪个？不是个不呀不呀？啊，输了不啦？就是呢，输了不啦？Lujan aga naiva shani raga pasane pasan si yaya bjezo mila hobya pshibya mihe parama bjadana shenlo mabiyu nata takudala bjami to jama yiri bje ekkaunjya maya sakaunjya masaya jama yiri tigai alaw shani re pasan yaro不生气，啥啥呀呀，别愁没啦了，没了嘞，别愁嘛，我回家嘞，都落地嘞不呀？好你呀，怕别了，别往门上，这个龙洞下没呀？看人身上喏，看人龙爷的表那点的呀？下的牛呀的嘞下，牛呀的下，山呀的下，布嘞下，衣嘞下，木呀嘞下，马下哪的？不生气嘞，哎呀呀，别愁眉了，黑了眉了嘞，对的。可得乖，不是个不呀不呀也。帮你把表了表，蛮个没得没得人来得要表呀，估计比他一片的了。好了呀，表啊都换了，打扰几遍呀。当时啊嘞，当时啊嘞，对不啦？当时啊嘞，当时啊嘞，面目也啦。当时啊嘞嘞，年年木秋，秋里白马家，你看那白马都秋里刚哦，库里秋里白茶路哎呀，你啊米里个毛，库里个好。当时啊都啊秋古茶，盐没甜的啦。鸡没天的啦，马鸡无天的啦，皮。他让啥哩？他们家都挨骂哩。让他的白的男的，为他的白毛男毛女的，挨些骂挨来。把他们收养，你啊，米的个毛，亏的个好烟，就这样那不来的茶，鸡骂啦，马鸡无啦。ये वारा ने ये बिया बेहा गाँव ने हो गया हैं ये वारा बदुरो त्राउंजा हाँ हो दिवा डाल सो ये कमियारो ने ना दिने न्यारा पोनी ना चले लेरो माटे ने ना कमियारो बियोतो का मलोग ने ना这呀，古白那些塞罗塞阿们都特别记得老老人家了，都罗啊。他罗记记，妈咪些不好念，好了没呀？他比阿妈些不咋地啊嘞。他罗多罗伊，记着，
Kamiaru. Pony ne luba dua chanare. Ten hour Kamiaru be your Maria. My major lo made a DVD as you need. Padua chanara. Pony Malimuma. Nangano Bria di Dana Dagdua, be it. Dana Daka, Dila, Damasria, be Buddhism. Dibuali Yabu, Selinit, Dengayara. Puali de Kuyabu, no. Pony Tanguya, Guze, Doma, Pony Luen, such a name, Sarah, our mother. Sarah, on them to be going with Barry, Pony. Going with you, your mother was so. Such a name, Pony Miara, going when the Yab Barry, Sarah, or Mima Wada. What do? Lua Doma, Bedama, Majaga, said Anna was in Tangua Guza Doma Pony and met Lea and Lima Yaget. Juara, no. Jolu Yada Mula. Hope the Gushi would you, Juara, the Camaros of Luja and the Miada, now Waja did home. Mula, Ponya Gushi, Lugu Juara, the Miang Haramello. Taro, Lea and Lima Pony Bangloji don't go to talk at the Shisa Yaget, Doria, Doria, and if she lagged. But you shame a lemon to go away, John Dennis and Jepsila. Oh, Miara Maza de Nevia Sadden Nolly Angera no Male. Oh, ye can eat Shilu. Mapsila, would ya, yo? A lad down at the Kaja, Nanepsima, a cheat down at the Kaja, Nanepsima, some word yari, a yada, pony with my canzaro. Do what don't want a dandy badu, a minute you like it, oh, กว่าจะได้เฮ้เจ็ดเดือนอ๋อซะมาบีกูมาบีได้เจ็ดวันเลยถ้ารอเส้นอะไรโอ้นอกแล้วแต่ยอดดอกใกล้กว่าแต่ตัวบีเรบัวลีดอกอย่าพี่เอามาพี่มาบ้านเลยจะนับวันแต่ตัวมาลีนเนี่ยพี่อะไรคนนี้รู้ว่าเราสูงเนี่ยประมาณเนี่ยก็เสด็จยังพี่เกี่ยเลยทุกเดือนเนี่ยก็ดีนะไม่ใช่เสียงเงินนะไม่ได้ช่วยจีเมียนะแต่ตอนยังมาพี่เกี่ยเลย ถ้าเราว่าเลยสามวันพี่เลยคันเนี่ยพงศ์ยี่เลยมันน่าบ้าบ้าว่าเลยสมัยวัยเด็กเลยฮู้ก็รู้ว่าสามวันเจ็บหูอย่างคู่ร่าอย่างงั้นเลยพี่ว่าเอาไม่พงศ์ยี่เช่นเนี่ยสักวัยเด็กสักคู่รอตัวเสียมาสองเสียมามาชีเดียวกันเนี่ยแต่งงานเลยกูเอ๋ที่คู่รอตัวดูเสียมามีมาสู้รู้กูเองกูเอ๋เนี่ยสามวันเจ็บคู่นี้อะเลวอะไรอย่าง ตัวเพนังงูนี้ซ่องเลยจะไว้ช่วยแต่จะไว้ยอเพนังงูเนี่ยดองสุดเลยละบทที่มาแต่ข้างล่างมาพงศ์นี่หน้าบ้าบาร์เชิดดาลีกูมาคุเรซาวจีคุเรซาวจีล้วนที่วิล้วนอะไรมาเชิดดาลีลูกเรียววันจีลูกพงศ์นี่มาหน้าบ้าบาร์เลยสมัติลูกจาร์เอฟเชียละกว่าดีกว่าสารจักรรามอบุลูนั่นด้วยสรุปท่านเนี่ยยาวด้วยดูมูลานันงูอ่ะเจ็ดเดือนสารีปุ๊บเชียปุ๊บเสียเบรซีระบราดันดีเมวาลีโย เอาบาเสกุเรนเจ้าเนตเดียคนนักขุ่นพี่ว่ากูว่าจีเดียเดินดุริยานีกูว่ามูลานันองกูยังเลี้ยดบัวเดลูกจะทำอะไรสักทีแต่ตัวน้องส่งเนี่ยมาพี่เลี้ยเจ้าเนตเดียคนนั้นลงเสบบาสุยเซลล์ลงกงพี่ละกงดีเดลิดาเรียกงลูกลอยาเดกัวอีโร่ที่ลูกชูจูซาดาพี่เลยเดียคนละฝั่งเว้ยมีนอร่าเดียน้องส่งเนี่ยมาจานเนี่ย ยันนับวันได้ตัวงาดบ่อยก็ยุ่งมาสูบีโร่จังได้ยี่อะมันก็ยังชนะตัวมีโร่แต่งานวันเนี่ยได้มาอยากวูพยายามกงทุเรียนเนี่ยบ้างมาสูโร่ไม่อยากเก่งก็ตานาได้ตัวแต่ไม่สูบีตานาได้ตัวแต่ไรเดียมาสตาร์บัตดูบีเดนเนี่ยที่จะจำอยู่เราอย่างเนี่ยยันนับวันว่าดอชัวยังยี่แค่เนี่ยจงลู ทุกเบนามาบริยุเลเบนิมิวทุกคุมาไลฟ์ทุกเที่ยวกูซาเดนีระเอาก็เงเรนี่อะไรทั่วเดียวทุกมหาเรียมทั่วเจ้าอะไรตอนนั้นยูวันจีเอ็มเบย์เนี่ยจำอยู่เสงาวาลงตอนนั้นได้ตัวเรียมเนียลงเนี่ยทั่วเดียวทุกบีเกียเบียนอะไรนะครับไม่อยากเห็นตัวอเมียถ้าเราเจอหน้าวันได้ตัวบีเอเดลงอยากเห็นเลยนั่นก็เราบริยาดีตอนนั้นได้ตัวบีเอเดลงอยากเห็นเลยคุณว่าบีเอบ้าบีเอบ้าพาบ้านเนี่ย กูดีว่ายาวนี่ว่าเร่บ้าบ้าอีพี่นี่ว่าบิ๊กแต่เงี้ยเนี่ยอะไรดาวดาอีดีฟิโลโซฟีหรือดาวดาอีพี่เลวดูรู้อะไรกูมาเราบ้าบ้าอีนี่ดูเรียยาวไม่ได้แค่ถ้าเบย์ยาวก็ไม่เลยไม่ดูเรียหรอ
ပြီးတော့ဘယ်နှယောက်သွားပြီဟာတဲ့อืมๆဘုံကြီးနဲ့လူဘာသူကချမ်းသာတယ်ဟောဗျာဘုံကြီးอ่ะခုဒီနေ့ရတာဘုံကြီးအလှမပြင်ခဲ့ရတာ7လေးနည်းနည်းရှိတယ်ကိုယ်ရယ်7မရှိဘူးလို့သဘောထားခင်ဗျားတို့ဟုတ်တယ်မဟုတ်လားဘုံကြီးကောင်းပေါ်မှာပါရှိတယ်မရှိဘူးလို့သဘောထားပါဆိုမှသူတို့ကလည်းညှိထားတာကိုလွဲပြီးအောင်လွဲရသေးတယ်ဒီကြပါကြီးကွာဒီပြိဿငါကက်လန်တိုက်တော့တာပါစကရဲကဒီအဖြစ်လာမှကြောင့်မရှိဘူးလို့သဘောထားလို့ဘုံကြီးခင်ဗျားတို့နေကြိုတယ် appointment အချိန်အမေလို့ agree သဘောတူညီချက်ယူပြီးမှဟောတာကိုလွဲမိအောင်လွဲသေးတယ်။ဘာရှိတယ်။မရှိပါဘူးပြော။ဘာရှိတော့ခင်ဗျားတို့ကောင်းမော်ဘာရှိတယ်။အေးမှန်ပြီတော်တော်သူတို့ကြာမရှိဘူးလို့များပြောဦးမှာလားလို့။ပြောင်းပြန်များလုံးနေတော့လားလို့။ဘုံကြီးမှဇပင်မရှိတော့ဘုံကြီးဘီးဝယ်เสียလိုသလားမဟုတ်ပါဘူးရှမ်ပူတွေဝယ်เสียလိုသလားဟေးကလေးတွေလိုဝမ်းဝေးတွေဒူးဝေးတွေအီမိုတွေပတ်နေမိုးထီအောင်ထောင်ဖို့ဘုံကြီးဂျဲဝယ်เสียလိုသလားမဟုတ်ပါဘူးကဲထောင်ရမှာတော့ဒါလေးတော့လိုသလားဟေးဘုံကြီးမှာဆဘင်မရှိတော့ဆင်းရဲသလားချမ်းသာသလားရှိလို့ချမ်းသာရလားမရှိလို့ချမ်းသာရလားဘုံကြီးနဲ့လူဘသူကချမ်းသာတယ်ရှိလို့ချမ်းသာရလားမရှိလို့ချမ်းသာရလားဟောမှန်တော့ခင်ဗျားတို့တည်းမှာဖြေရပါတယ်ဘာဖြစ်လို့ချမ်းသာတာဒါဆိုရင်တရားနာပရိသတ်ခင်ဗျားတို့ထင်ခဲ့တာကရှိရင်ချမ်းသာမယ်ထင်ခဲ့တာလားမရှိရင်ချမ်းသာမယ်ထင်ခဲ့တာလားရှိရင်တိုက်တီကာဒီပိုင်ဆိုင်မှုတွေများရင်ဆင်းရဲသားလားတထေးလားဖြစ်ခြင်းမူလားရုပ်တွေပိုင်နာလားနာမ်တွေပိုင်နာလားထီတွေ့ကိုင်းတွေ့စမ်းသပ်လို့ရရင်ယုတ်လို့ခေါ်ပါတယ်ကိုကိုမမတို့ရေငါစိတ်မရှိဘူးလောတော့ထီတွေ့ကင်တွေ့စမ်းသပ်လို့ရရင်ယုတ်ထီတွေ့ကင်တွေ့စမ်းသပ်လို့မရရင်နာယုတ်နဲ့နာနာနဲ့ကိုင်ဟာတရားတော့ပြီးတော့မဟုတ်ဘူးနောက်ပြန်ပြန်ဆုတ်နေရတာနေကိုဘိက္ခရာထိုးရတာနေကိုရှေ့တိုးမရဘူးသူတို့နေကိုယုတ်နဲ့နာနာနဲ့ယုတ်မျိုးလုံးနဲ့မြတ်တဲ့ထီလို့ရရင်ထီတွေ့ခိုင်းတွေ့စမ်းသပ်လို့မရရင်စာကျင်နာကနာငါစိတ်ကကျွန်တော်စိတ်တိုးတယ်ဘုန်းကြီးဆိုတိုးတော့မှာတော့ငါမတိုးတယ်ဘုန်းကြီးမို့လို့တာဗျစာကျင်နာကနာစားလိုက်တာကယုတ်သူမဟုတ်ငါမဟုတ်စာရနန်နဲ့အမေပြိမာတဲ့အဆုံးမိတ်လေးတော့ရပါတယ်စိုးစမ်းမလို့တဲ့ဘယ်သူမဟုတ်ငါမဟုတ်လဲစားကျင်တာအစားမှာပါဆိုမှပြန်စားစားကျင်တာကအကျဉ်းနာကနာသူမဟုတ်အိဒာနန်းနေရောပြန်ကျင်နာကထပြန်နာကဟောဗျာဆုံးအောင်ဆိုပါခင်ဗျားတို့အဖျားမရှူစမ်းမာနဲ့ရည်ကျင်နာကยีนีดาก็ซุบะนันเนนันเยยุคเยบรรณบาရှိတယ်ยุควัตถุတွေပန်းဆိုင်မှုများတဲ့သူဟာတတိလာဆင်းရဲသားလာ
Kari taiti shui di ngui di Pansamu miyaya Shandhara la senyara la Lori pshajara kanyara la Manari gojija Bzajiti gopailo dhruwa la Pshidama Pansamu nera gaunala miyara gaunala Honyi ne lubaruga chanare Shilo chanara la mashilo chanara la Pamashira Taka example yoda Ti sabenta kura mamane Chane hari exetroa Sabiru akua kudui Honyi ne dakari baduga chanare Pabjilo chanara Mayashilo ไปไปโมจูนี่เปียกก็ไปพ่อเหี้ยฉันน่ะเลยไม่อยากสิรู้สรแล้วกูตัวละบังอ่ะไปเนี่ยบ่ยกตัวใครไม่เปียวเนี่ยเดี๋ยวอียะอียะแต่มานี่เดี๋ยวพ่อเนี่ยแหละเตยส่งห่อไม่อยากไปเนี่ยไม่ต้องจ้ะพ่อนี่เนี่ยตะกาตะกาดิบดุก็ฉันน่ะล่ะ ဘာဖြစ်လို့ချမ်းသာတာတကားတွေဘာလို့မချမ်းသာတာမဟုတ်ဘူးမဟုတ်ဘူးအဲ့ဒီရုပ်ဝတ္ထုနဲ့ပြောပါဆိုခင်ဗျားတို့ဘယ်တရားကြီးရအောင်သွားတာလဲမသိဘူး7နဲ့ပြောတော့ငါဘုန်းကြီးကရှိလို့ချမ်းသာတာလားမရှိလို့ချမ်းသာတာလားရှိလို့ချမ်းသာတာအခုတကားနဲ့ဘုန်းကြီးဆိုရင်လေဘုန်းကြီးကမရှိတဲ့ဘက်ကနေရမှာတကားကရှိတဲ့ဘက်ကနေရမှာဘုန်းကြီးကမရှိလို့ချမ်းသာတာဖရာတကားကြီးကရှိလို့ဆင်းရဲတာဖရာတကား
example, Ubama was so much Jana, beyond their own Camaruale. Get the guy Banamero. The guy name about it. What is your name? Ubo Joe. My name, Bobo Joe. I like the Bobo handed on the other one. My name is Bobo Joe. The Gabo Joe, Pony. Pony Ma, Mashilo Chanare. The Gabo Joe Jada. Shilo. Aduja, Shida, Bashi, Lu Nameda, Gomula. That come out of Yang, do it. Pony Ga, Mashilo. Chanare Baya, the Gabu Joga, Shilo, Sevare Baya Midazuri Gonja Mialu, ha Gia Gia, Pony Lee, Pony Sadenaboa, Queen Lee, Niroma Toro Biovare, Queen Wen and Niara, Sadenaboane, such a major Sadengera, Ado Biore, Nimagong Shabi, Suye. ကိုရင်ဦးစင်းနဲ့ပတ်စံမယူတဲ့စိတ်ခံသွားတာပတ်စံယူတဲ့စိတ်ခံသွားရဲဦးလေးကိုလည်းရှိမရှိတာဘယ်တော့မှမှန်းလည်းမသိတော့ဒါတော့စိတ်ခံသွားတော့မယ်ဆိုရင်လှူထားတဲ့တန်ခမ်းလေးတွေရောက်တော့တပိတော့တန်ခမ်းတန်ခမ်းကောက်တဲ့သူရှိရောင်းလိုက်တော့ရတာနဲ့ဟိုတော့ငါခွနရရရတယ်ခုတော့မသိဘူးမရောက်တာကြာပြီဆိုတော့အဲ့ဒါတန်ခမ်းလည်းရဝူးဟေးခုကိုယ်တော်တွေပေါ်တာကွာတန်ခမ်းနေသူဘုံသူကမကတော့မလှ
Shibu, Yigani Gonka, Angu Anomalu, Kumazagara, Gono, Chad out the Dolani Kubito, Bagne, the owner and Yinni Taudo. Ah, Malu, he, Malu, Malu. Taro, to Senare. Could young Taino, Lee, Chang Taino. They are worried and now who's a hornet. The better about Luraga, Ponya, Dimaguni, Beba, all of Yolo, who's in the hour, who's in the better about Luga, the deep yigger, who's a man. They are worried, Miazue, the net and the hornida. Manapana, Ludia, where home, Chow and Nija into Wedwa home, who lend them a dip shadabi. That all. Who don't want Sharo Gita, who has seen it? They jump man, no? Sharo Yiga. Nama good at the lashes have ye, Babi head. Ludiga lebia, die, nae, luye, die, hoi, bioi, bella yara lee. Not naya re, go, mashi babu, goe.
တော့လောက်တာကြွနေရတာကျင်းတဲ့လောက်အောင်တပွဲမှာရဘူးပါဘူးကွယ်ပါတယ်ကျင်းတဲ့လောက်အောင်တခါမှတပွဲမှာမရဘူးပါဘူးတဲ့အခုဘုန်းကြီးလာဟိုတော့ကဘုန်းကြီးလာဟိုတော့ကဟိုတော့ကအခုဘုန်းကြီးမဟုတ်ပါဘူးကျင်းတဲ့လောက်အောင်မရဘူးတဲ့အခုဘုန်းကြီးရဘလို့ထဲတော့ပြောစမ်းအမနာနဲ့ရဘူးပါဘူး ရဘူးမဲ့ထင်းသလားသူလှူတယ်လှူတယ်တော်တော်ကလှူကြတယ်ထမ်းမဲ့ဘလောက်လှူလှူပြောမှာအားတစ်ချက်တောင်ဆက်လာပါခင်ဗျားတို့ကလည်းခင်ဗျားတို့မုံမုံကြီးတအာမေရိကကြီးနေတော့တရားပြောမှာတောင်ဆက်တောင်ဆက်လာဟုတ်တယ်မလားလောဘလောဘဆိုတာဘလောက်ရရတော်ပါပြီတမ်းပါပြီလို့ရှိသလားရလေဘလို့တဲ့ရလေ လိုလီလိုလီရှာလီအောင်မဲ့ဒါလေးတောင်မပြောတတ်ဘူးဘလို့တဲ့ရလီရှာလီမောလီပြန်စမယ်ဟေ့ရလီလိုလီလိုလီရှာလီရှာလီရှာရာက ဆင်းရဲခြင်းလို့ရှာတာလားချမ်းသာခြင်းလို့ရှာတာလားဒါမဲ့ရတိုင်းရှာရှာတိုင်းတုံတုံတိုင်းမလောက်ဂုံဂုံရင်ပြန်ရှာချက်လက်ဘက်ကိုရမ်းလို့ဟုတ်တယ်မလားတရားနာပရိသတ်ရောကျင်တဲ့အောင်ရဘူးသလားဟုတ်ပါဘူးခေါင်းကြီးမှာကိုယ်တစ်ပါးမှမရဘူးတော့လားသူတို့လည်းအတူတူပါပဲခင်ဗျားတို့လည်းရခြင်းသလောက်ရတော်ပါပြီတမ်းပါပြီလို့များရှိလား ရလီလိုလီရှာလီဒါနဲ့တေတော့မှာဒါနဲ့ကိုတေတော့မှာရတာနဲ့ကိုဟုတ်တယ်မလားအမောကပြေကိုမပြေဘူးရှာမှာပေါ့ရုံနောက်လိုက်နေရင်ဘယ်တော့မှအမောမပြေဘူးမှတ်နော်ရုံနောက်လိုက်ရင်အမောမပြေဘူးဒါဆိုတော့ဒီနေ့တရားအလှဓမ္မဒါနအမတဒါန အသိပညာပေးလူတဲ့အလှပွဲဆိုတာယုံနောက်လိုက်တာလားနန်နောက်လိုက်တာလားယုတ်ချမ်းသာဖို့လားနန်ချမ်းသာဖို့လားကုတရားနာပရိသတ်လာပြီးတော့တရားနာတာယုတ်ချမ်းသာခြင်းလို့လာတာလားနန်ချမ်းသာခြင်းလို့လာတာလားခုနန်လေးတွေချမ်းသာသလားပျော်သလားစိတ်ပျော်တာလားအိပ်ပျော်တာလားပျော်လို့တော့မဖြစ်ဘူးဘုန်းကြီးကလက်ဘဲညောနေအောင်ပြောနေရတာဒီမှာဟုတ်တယ်မလား ပြောရင်သေးကြပြီမှတ်လိုက်ကုသိုလ်ရပြီဘာရပြီတဲ့ငိုင်းနေနော်အဲနပြောဟဲ့အကုသိုလ်မကြီးဟဲ့အကုသိုလ်ထိနာမိတ်ကြလေဟုတ်တယ်မလားဘေးနာငိုင်းနေရသူရှိရင်ပြောတရားအကုန်မြင်ရပါတယ်ငိုင်းသူရှိရင်လက်ညှိုးထိုးပြပါမယ်ဟဲ့အကုသိုလ်မကြီး ခုငိုက်သလားပြောတယ်မလားကုသိုလ်တွေရပြီခင်ဗျားတို့ရပြီကုသိုလ်တွေအဲ့ဒီကုသိုလ်စိတ်ချမ်းသာတယ်ဗျာဘာချမ်းသာတာလဲအရှာလွယ်ရင်ဆင်းရဲမယ်အရှာမှန်ရင်ချမ်းသာမယ်ဘယ်လိုလဲအရှာလွယ်ရင်ဆင်းရဲမယ်အရှာမှန်ရင်ချမ်းသာမယ်ချမ်းသာကလေ ကိုချမ်းသာနဲ့စိတ်ချမ်းသာချမ်းသာနှမျိုးရှိတဲ့အထဲမှာချမ်းသာဘာနှမျိုးအဲ့ဒီချမ်းသာနှမျိုးရှိတဲ့အထဲမှာတခုတည်းသာယူပါဆိုရင်ဒီတရားနာပရိသတ်ဘာချမ်းသာယူမှာလဲစိတ်ချမ်းသာပဲယူချင်တာဟုတ်တယ်မလား မိသားစုနှစ်စုရှိတယ်ဆိုပါစို့မိသားစုနှစ်စုရှိတယ်ဆိုပါစို့တစုကဆင်းရဲတယ်ငွေကြီးအခက်အခဲရှိတော့ဘူဒီခရမ်းသီးစားရတယ်မိသားစုဟိုမိသားစုတစုကချမ်းသာတယ်ဝတ်သားချက်သားတွေနေစားရတာငွေကြီးအဆင်ပြေမိမဲ့မိသားစုအဆင်မပြေတဲ့အတွက်ဝတ်သားဟင်းကိုမျက်ရည်စက်နဲ့စားရတယ် ဦးမိသားစုကတော့ခရမ်းသီးစားတာပြုံးပြောလို့ဆိုရင်
Dodiana Brida Ji, Wada Zamala, Kayandi Zamala Sahi, Dora Zaja, Mudwe Dure. We do that, do the candy, Zamani, who? Huh? Masaya, who coolly? You know, I did pepper the chan, Libyan, Amanegu, Adoligu, Aduya, Niana said, Yada said, Idura. Can I go eat you? Alakuma, the car 44, she did. Nasa Licha, a dog having other day, your dog, your dog. What lazily? Oh, my camaro, lazily, come up, Yoma, and oh, my, yeah. Only a young yawing, the children got a camaria. Pony, Chelsea, Velo, Joe, we live here. Qua, Pony, at that Velo, she will have made Joe, Chelsea, Velo, Joe, we let her go. Go, Peter, Kuma, Joe, as she did. Makua, poor, goes in here. A poor, she said, Chow. A Pia Chelsea, though, a mere Chelsea dead. Poor, poor, Pia, me, a goshi, the quarter, the devil, goshi, Leo, Jama, the dear. I said, thanks, who you are, eh? Tell me, Malua, who are Lum Powder, what am I here? Do ya do? Canakana, do ya? A good young cabo, do I? Good eight of you, body, cool body. Person told you, Lura, Martinez, see long told you that. What is see long talking to what? I don't let you go long down, is here. Down is here. I could be and down, my see long. Down, can I go here? Come out of lazy, lazy, or a young lad. Malay mood again, you're a lazy leader. Chala Vanya Mabima. Taro Taro Lee Do Kuchanda Say Chanda, Banamu Shira. I didn't know you rega, damn you, you say, Beha Yuma. Say Chana Yuma. What a mala. So, my booty nail, candy nail, what done it, Pony Bioraga, Ubama Biora. Pony Biogene, Lu Yanga. Bazaya Zaya Bajanda Bo Adiga Arabiogena no Adiya on Duino Bazaya Zaya Bajanda Bo Adiga Bali Waya Waya Bajanda Bo Adiga Sing Sway Juji Wood Sing Nagaji Bamido Mojanevoa Chichendala Maja Pony Lulaja Lee Talebio, Yamau, Bobo, Biobio, Pony Najija, Ludi, Dashi, Mava Jiba, Jiba. Taro, Pony do, Pony could be your Tarachana, but Namule Namule, Biore, Conamule, Biore, could Conamule, Jiji also. Jina Buddhi then it up. Yoda Luchanda Najanda Bhyama Chanda Zanchanda Majanda Ho Chanda Naivan Chanda Banamulehi Kwanamyu Penya Duga Bodha Weya Wasane Lumu Guni, Denima, Jimu Jembare, Go Jamia, Jirana, Doma, Buzo, Waji, Lode, Sura, Bachanda, Lujenja, Lu. Yo Hodala? Ya, yo, Yadala. Bachanda. Taro, G. Luchanda, Nachanda, Jama Chanda. Banamu, Domu. Ali Domuha, Kanda, Shidia, Chanda, Lukore, Via. Bashidia, Chanda. Lubua, Zura, Bakanda. Lubua, Sumaro, Bakanda. Oh, yeah, Siguelo over the Sumakoduru and the Bagamaku, Mio, Malamadu. Lubua, Sumaro, Bakanda, Yanide. Docket Dago, Migonia, Docket, and Migoni Sura Bakana Yada Nabua Sura Bakanda Nakanda Vaya Yamabua Suyen Bakanda Yamakanda Lukanda Yada Bamadab She
Nakanda yaro bhamadabhse. Yamakana yaro bhamadabhse de. Riyanam paraita bhamada jayde. Lumadaye. Namadaye. Yamamadaye. Mada sumara kaumila. What madao? What mada? Come here, Ziji Bilu, where the lamuela. Pony Kupalem was saying, Hona goes on the body out of Chicho, they be the lay. Palenzone, Pony, Nazi, Jalu, Pony, Dinama, Bojemi. Bajemi, Pony. Piano Mula only drew out, the Pony Solatira, where drew out. เนี่ยก็ไม่เส้นซ่าတော့ဘူးသူများကြာတော့ရဲ့ဆက်ဆက်ပြသူတို့ကြာတော့ပြောမှာဘူးပြဖုန်ကြီးကြာတော့ဒီပါပြီဖရရတယ်မြင်ရတယ်ဖုန်ကြီးပြန်တော့မူပြီဖုန်ကြီးလည်းမသာဖြစ်ပြီဒီနားမှာဟုတ်ပြီနော်ခင်ဗျားတို့မနေ့စောစောဈေးတော့ဖရဖရဘွဲရှိတယ်ဆိုပါစို့ဆွန်လောင်းမှာဖရဘွဲဝဒသွားဝယ်ပြီ ว่ากะเปียวอมายีเปียวเบนาลีโหลจินเลยสิเค้าเนี่ยเบนาลีโหลจินเนาะเปียวให้เปียวให้เบนาลีโหลจินน่ะปองตาลีแต่พ่อนี่มาตาဖြစ်ပြီခင်ဗျာပေါင်သားလေးယူမလားမိုးခူသားလေးရောကိုပူးသားလေးရောယူလကားပေးมาခင်ဗျာတို့သုံးသက်သားရောခင်ဗျာအစီရတော့ပေါ်လောက်တယ် ยูจินดล่ะวัดมตาจ่าတော့ตู้หลูอย่าခင်ဗျားတို့อ่ะวัดมตาดิเจ็ดมตาดิအဲ့ဒီဝတ်မตาเจ็ดမตาပဲမြုပ်တာဟောင်းမဲ့အဲ့တော့ဝတ်သိန်းချင်းကြီးเจ็ดသိန်းချင်းကြီးဗျာခင်ဗျားတို့သိန်းချင်းများကြောက်မနေနေဗျာကိုသိန်းချင်းကြီးတော့ကြောက်တာဒီမှာကြာတော့ဒီနေ့တော့ခင်ဗျားတို့မြုပ်ခဲ့မှာဗာသိန်းဗာရင်မြုပ်ခဲ့တာဝတ်တွေများမြုပ်ခဲ့သလားเจ็ดတွေများမြုပ်ခဲ့သလားเจ็ดတောင်စီပြီးဆိုရင်မမြုပ
မူးမြူးရင်းငါဆိုတော့ငါမမြုပ်ချင်ဘူးငါမြင်ငါလေးမှငပတ်လေးမှအောင်မဲ့တရားကြီးရလေဟုတ်တယ်မလားတင်းကြံတိရစ္ဆာန်ပေါင်းစုံရဲ့တင်းကြံကြီးပါဒါဟုတ်ပြီနော်ကြည်စံဒုခန္ဓာမတာဖြစ်ကောင်းမှုဗျာဝတ်ခန္ဓာကြက်ခန္ဓာကမှဝတ်မတာကြက်မတာမှစားလို့တောက်လို့ဖြစ်သေးတယ်ဟုတ်တယ်မလားကဲဘုန်းကြီးကဒီနာပက်လက်ကြီးဖြစ်တော့လေဆိုပါစို့ကားဆရာမဘုန်းကြီးကားဆရာပါခဲ့တယ်ကားဆရာကဘုန်းကြီးကိုလာပဲ့နာလာမင်းတော့သူကလည်းဖနက်ကပြက်ပြီးဖနက်ကဟောင်းနေတာဆိုတော့ခင်ဗျားတို့ပြေးမယ်ဆိုရင်ပြေးကြအောင်ကြောက်ကားသမားဒါဖနက်ကပြက်တော့အမကြီးကြုတ်ဖနက်ပြက်လို့ကဘုန်းကြီးနေအရေးကြီးတော့အမကြီးတို့အိမ်မှာကျွန်တော်ဖနက်လေးထားခဲ့ပါဦးမယ်နှစ်ဖန်ကြရင်ကြုတ်တန်းနဲ့ရိုက်ပြီးတော့စီးမှမလို့ဂျုံတဲ့ခါမှဝင်ယူရမယ်ဆိုရင်ခင်ဗျားတို့လက်ခံမလားလက်မခံဘူးလားဖနက်ပြက်လေးထားမှလေဒီလောက်ကိုစိတ်ငားတယ်ဗောတရားဟောတဲ့ဘုန်းကြီးတဲ့ဘာလုံးကားနဲ့မောင်းပူရတယ်ကားသမားလေသူဖနက်ပြက်လေးခဏထားမှကိုမရဘူးဗောတော့စိတ်ငားပါလားခင်ဗျားတို့တော်တော်များများလက်ခံတဲ့သူနဲ့လက်မခံတဲ့သူဘယ်ဟာများမှာအမကြီးဘုန်းကြီးခန္ဓာကိုယ်ကြီးကျုပ်ကျောင်းပေါ်တရားမှမနေလို့ကျောင်းတပ်ပြရလေတကားလေသွားခုံမယ်ဘုန်းကြီးအလောင်းကြီးခဏထားခဲ့ပါဦးမယ်ဆိုရင်ရောလက်ခံမလားလက်မခံဘူးလားဖမ်းဖြစ်လို့ဖနှက်ဖြစ်ပြက်လာတော့ဘုန်းကြီးတန်မုံမထားတော့ဘူးပေါ့စင်စားဘုန်းကြီးကပေါ်အောင်ပြောနေတာကိုယ်ခန္ဓာကြီးရဲ့ကိုတန်မိုးကိုစင်စားဖို့ပြောတာဟုတ်တယ်မလားဝတ်သေးကောင်ကြက်သေးကောင်ဖနက်ပြက်လောက်တောင်မှသိရင်တန်ဖိုးမရှိတဲ့ဒုခန္ဓာဒါပေါ်အောင်ပြောနေတာပေါ်သလားပေါ်တယ်ဒုခန္ဓာကြီးဘာမှတန်ဖိုးမရှိဘူးဟုတ်တယ်မလားလက်ပံတော့ကမှခုံဖနက်လောက်ရသေးတယ်ငါပြောတော့ကမှအမေစားတော့စားကျင်လာပြီကညာဤမို့လို့စားတော့စားကြလိုက်မစားရကြားကြလိုက်ကြီးစံ
อ๋อมาด่าจ้ามามวยงาจ้ามาตุยตุเลยเปล่าลูกว่าพะยะเลยจ้ะตรุบ่แก่อ่ะพี่ด่าเว้ยด่าจ้ามาตุยตุเลยพ่อนี่ตุยตุโหลตุยจ้าซิเลียวมาด่าจ้าเราบ่เปล่าอูยอ่ะมวยงาซ้าจินเลยเปล่ามาพ่อนี่ตุยตุเลยเปล่าลูกบ่รู้ดาว่าพะยะเลยจ้ะโตหุบยาทีงาเปล่าด่าจ้วยซวยฮ้อแล้วพี่กูพี่ต้องมาบ่อูหาดีนี่ดอกเค้าเนี่ยรอผิดล่ะน้าบะนานายี่ลောက်เสร็จฮ้อผิดเด้อฮะ มาเปลี่ยนมาเจ๋งฮ้อยาเลยมาเปลี่ยนมาเจ๋งฮ้อยาบ่ได้สรอกเค้าสึกายะบ่รู้อีเล่ไม่ได้เปียมาชิบ่ทู่บ่ถ้าเปียมีเฮ็ดดีบ่ชิบ่ทู่อะไรไก่เบยย่อละเบยบ่ฮั่นก็บ่ดีบ่อูจ้วยซ้นยางับพี่ฮ้อลงละปั่นดงลောက်ตองอะต้องมาจาเดขันธาหอดมะล่ะ ลูกขันธาลุมตาภิเษณขันธายะนมตาภิเษยมขันธายะรยมมตาภิเษเบมตามะไม่กล้ามูไอ้ขันธานี่ยะดอโลจินลูกยะแก่ดาล่ะไม่โลจินแม้นี่ยะแก่ดาหุบบ่มะล่ะเฮ้ยะเดสุมะรอ စင်္ကန်းအောင်စင်္ကန်းဒီနာစင်္ကန်းမယ်ပွင့်နေရောက်လာပြီရတယ်ဆိုမှတော့လူကျင်လို့ရတာလားမလူကျင်မင်းနေရတာလားဟာတရားပွဲတခါကြီးဥထင်လင်းနေတော်ချိုမေးရမလို့ဖြစ်နေပြီအာနာပါတယ်မေးရမှာလဲကိုဘဘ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 
ောင်ကြပြီးပြီလားလိုချင်လို့ရတာလားမလိုချင်မဲနဲ့ရတာလားကြည့်ဖြစ်တော့ပြဿနာတက်မယ်တော့ဒီမေကုံးကဒီမေကုံးကအထီးရှောက်မလွယ်ဘူးတော့ခင်ဗျားတို့လိုချင်လို့ရတာလားမလိုချင်မဲနဲ့ရတာလားဟုတ်ပြီဒီတရားပရိသတ်တွေလည်းသူတို့လည်းလိုချင်လို့ရတာလားမလိုချင်မဲနဲ့ရတာလားလိုချင်လို့ရတာရှောက်ပြောနေတာသူတို့ဟုတ်တယ်မလားလိုချင်လို့ရတာရတယ်ဆိုမှတော့လိုချင်လို့ရတာဒုခန္ဓာရခဲ့တာဘာဖြစ်လို့လိုချင်လို့အဲ့ဒီလိုချင်တာကိုလောဘလို့ခေါ်တယ်တဏိတဏှာလို့ခေါ်တယ်တဏိနန္ဒီလို့ခေါ်တယ်တဏိရာဂလို့ခေါ်တယ်အင်္ဂလိပ်လိုပြောတော့ craving မြန်မာလိုပြောတာတော့မသိပါဘူးဆိုမှအင်္ဂလိပ်ကလောက်ပြန်ပြီလို့တော့မလုံနေဘူးဟုတ်ပြီလားတဏှာရဲ့ရာဂရဲ့နန္ဒီရဲ့လောဘရဲ့ပြောချင်တာပြောလိုချင်မှုပဲတတ်မဲ့မှုပဲတို့ဒီခန္ဓာရခဲ့တာခင်ဗျားတို့ဆူတောင်းနေလေဤကဲ့သို့လူရန်ရသောအကျိုးအားကြောင့်ဆိုသံပါတဲ့ဤကဲ့သို့လူရန်ရသောအကျိုးအားကြောင့်လူဖြစ်သောလည်းပေးနိုင်ကျွေးနိုင်လူနိုင်တန်းနိုင်အထတန်းကြမျက်နှာပန်းလာတဲ့ဘဝမှာတော့ဘာဖြစ်ဘုန်းကြီးပဲဆိုပါရမရှိဆိုတော့ကျောင်းတကားကြီးဇောတိကာတို့လိုကျောင်းတကားကြီးနာရပိန်တို့လိုနာမကူရှင်ပါကူတို့လိုဘဝဆက်တိုင်းဆက်တိုင်းဖြစ်ရပြီးတော့အဲ့ဒါလိုချင်တာလားမလိုချင်တာလားဘာဘဝကြီးဘာဘဝကြီးဘာချမ်းသာကြီးတခါတလေလားဘဝဆက်တိုင်းဆက်တိုင်းနဲ့လားကျောင်းတကားကြီးဇောတိကာတို့လိုကျောင်းတကားကြီးအနာတပိန်တို့လိုအနာမကူရှင်ပါကူတို့လိုဘဝစတိုင်းစတိုင်းဖြစ်ရပြီးတော့အောင်မယ်အာရပါရပါဇက်အပြီးပလုတ်ပလောင်ကြီးကိုချရတာစိတ်ထဲလည်းတကယ်ကိုရကျင်တာနော်ဇောတိကာလိုချမ်းသာဇောတိကာလိုသီမဲအနာတပိန်လိုချမ်းသာရဲ့အနာတပိန်လိုသီမဲတရားနာပရိသတ်သောတိကလိုသေးခြင်းသလားအနာရပိန်လိုသေးခြင်းသလားဟောရပြောကိုပြောတော့ဝီတရားသိမ့်တော့မစိမ့်ကားရဟဲ့သူတို့ကလဲသောတိကလိုချမ်းသာသောတိကလိုသေးအနာရပိန်လိုချမ်းသာအနာရပိန်လိုသေးဘလို့သေးခြင်းနဲ့သေမတော့မကောင်းဘူးဘာမှသိတယ်ဆိုတာဘာရှိလို့ပြောဘာရှိလို့တော်ပြီတော်ပြီတရားရှေ့မတက်တော့ခင်ဗျားတို့ခြားလဲလဲတော့မအောင်ပြန်ဆင်းတော့မယ်ဘုန်းကြီးဟုတ်ပြီနော်ဒါဆိုရင်အဲ့ဒီခန္ဓာ
พยากขันดามันเดียร์บาดเดชาลูฮอเรลูจาบุรีพอถ้าจะเราตีบาเรกมีอะไรขันอาจีบาดเดชาทุกข์สุราฉันดาราลาเสียราลาเทศาสุรามาราลามานาลาอามันเกศเยลูบาดเดชาอามันเกศเยลูบาดเดชาบัดุบยอดาขันดาบัดุบยอดาขันดามันเดียร์บาดเดชากะลีรีเลลูจีรีเลดกาเรเลดกามารุเลพงญีเลเนเลจมาเลอัจยาเรขันธามันตะเมยทุกข์สุราทุกข์สุราติสสาสุราอมันตะเกสิญเยลุภาติสสาขันธามันตะเมยภาติสสาဒုက္ခသစ္စာလို့ဘာလို့ပြောရသလဲဇူရင်အိုရအောင်မဲနာရအောင်မဲတေရအောင်မဲပြောစမ်းအိုခြင်းသလားဟောဗျာနာခြင်းသလားတေခြင်းသလားမိုးခြင်းပေမဲ့โซดันเปลี่ยนลูกโมโหจินบีเมโอยมาบาพยาบายาทาลูบายาทาลูขันธาทุกขะทิสาอุนาติลูกดุติลูกโลจินแก่ดาล่ะไม่ติลูกโลจินแก่ดาล่ะဘာချမ်းသာကြီးလို့ထင်ခဲ့တာဘာချမ်းသာကြီးလို့ထင်ခဲ့တာလူချမ်းသာကြီးလို့ထင်တာဥနာတိအတ္တာမူသေးခင်မနာသေးခင်မတိသေးခင်မာလည်းပဲတောကပရိဒေဝအပူမီဒီကြုံရသလားမကြုံရဘူးလားဟေ့တခါတလီလာခဏခဏလာခဏခဏလာနေတိုင်းလာနေတိုင်းလားအချိန်တိုင်းလားပြောစရာနဲ့စိတ်ညစ်စရာဘယ်များတယ်ဘုန်းကြီးနဲ့လူဘသူကချမ်းသာတယ်ဘာချမ်းသာတာစိတ်ဟာပြလို့မရလို့ရင်ပတ်အဲနှလုံးနေရာထိုးပြတော့လည်းမဖြစ်ဘူးဟေ့ဘာချမ်းသာတာစိတ်ချမ်းဘုန်းကြီးကချမ်းသာတယ်ဆိုတာဘာချမ်းသာတာတော့ခမားတို့စိတ်ဆင်းရဲတယ်ဟုတ်တယ်မဟုတ်လားညီအစ်ကိုမလို့ခမားတို့မျက်နှာကြီးကြီးရင်သိတယ်အပူမီးဟတ်ထားတဲ့ဟာတွေဟုတ်တယ်မဟုတ်လားလူတယောက်မျက်နှာဒေါသထွက်တဲ့မျက်နှာလောဘကြီးတဲ့မျက်နှာထိတ်ချင်နေတဲ့မျက်နှာစိတ်တိုးနေတဲ့မျက်နှာဟန်ဆောင်နေတဲ့မျက်နှာမဲပြုံးပြုံးနဲ့အပြုံးရွယ်ပြုံးပြုံးနဲ့အပြုံးတရားတရားပြုံးပြုံးနဲ့အပြုံးလှောင်ပြုံးပြုံးနဲ့အပြုံးမှန်းလို့ရတယ်မလားဘုန်းကြီးမျက်နှာကြည်စမ်းစိတ်ညစ်တာနဲ့ပြောတာဒီဘုန်းကြီးဘယ်ဟာများမှာဟုတ်တယ်ဖခင်ကြီးရဲ့ခြေစီသွားဝယ်တာရွာဘုန်းကြီးလာလို့ခြေစီကတေးသေးလေးပါခြေစီသွားဝယ်တာဝဲမားကတပါးတဲ့တို့က၄ပါးသာနာတိုက်တို့ကသွားကြတာခြေစီတီးစမ်းကြည့်အတန်းကတခါချဆိုင်တဆိုင်လုံးရှိတဲ့ကြီးစီအကုန်တီးတာလေးပါလှဲ့ထည်ပြီးတော့ဖခင်ကြီးရှေ့မုတ်တီးတော့ဆိုင်ကလည်းစိတ်မတူဘူးရပြောနေတာရှင်မရတို့ရဲ့ပြောတာရှင်မရတို့လေးပါကြွတာဘယ်ကြွကြမှာတော့ဖခင်တပည့်တော်လိုက်ချင်လို့ပါဖခင်တကမဟာတကမမလိုက်ခဲ့နဲ့ခင်ဗျပြဿနာတက်ကုန်မယ်လို့ဘုန်းကြီးတို့ကြည်ရတာပျော်လွန်းလို့ပါဖခင်လိုက်ချင်တာတပည့်တော်တွေကဲပြောတာဘုန်းကြီးနဲ့လူဘသူကချမ်းသာတယ်ဒါပဲဟုတ်တယ်မလားငါကွာလို့တော့ထောင်လိုက်ခြင်းသေးတယ်ဟုတ်တယ်မလားဘုန်းကြီးဒါကြောင့်ရုပ်ချမ်းသာနဲ့စိတ်ချမ်းသာမတူဘူးဒီနေ့ပေါ်ပြီလားပေါ်သလားရုပ်ချမ်းသာခြင်းရင်ရုပ်ချမ်းသာကြောင်းလို့ပြောတယ်စိတ်ချမ်းသာခြင်းရင်စိတ်ချမ်းသာကြောင်းကိုလို့ငွေလိုခြင်း
ကိုလိုချင်ငွေဖြစ်ရမယ်အောင်မဲ့ဆိုလိုက်တာမနှောမယဖြစ်တော့မဆုလုံးငါသားနေတာဆိုတဲ့တဲ့ငါသူ့တဲ့တောင်တန်ကောင်းလေးတဲ့ငါမဆိုချင်လို့သားနေတာကုန်းတီတဲ့ငါဒိုရီမီပါဆယ်လာတော့ကတာခောက်လာခဲ့တဲ့ဟာကုန်းတီတဲ့မဆိုချင်လို့မဆိုတော့ဆက်အမေရလဲတာဖုန်ကြီးကိုရင်ဝတ်သွားလို့အမှတ်တရားဆိုင်ကကြီးအပါဦးကတာကြီးကတာပြောပါလားဆိုဘယ်ဆိုင်ကရောက်သွားပြန်တော့လဲမသိဘူးကတာကြီးခုတည်းဒီ
biaku. Tada, tercinta surat dia, masuk jalan udah ni dia, hamba ada orang kongsi dia, oh kemarin dia wari mah pon ni, dia wari mah, oh, ku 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 tenaya, wibah tenar laju apa, ku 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 matenaya, daya demi siwa ye laju apa ni, tercinta jauh mah, kena kena pon ni demi ulo, eh? Kukuk tanahnya, wibat tanah lo, kuaku matanahnya, dah demi siwa ye lo, tuh cek. Uzene semudah ni lo dahara, semudah adan teh dahara. Uzene jidahara di tempat dongbo suraga angjohin, sebab balik lada lo, alu le lada yang jawa si angjohin ni. Adan tu no senjuan, tungse kulan mat, kulan tengah no wani dah, seni mai ni bawa dah. Oh dole do, wen muro, uzene muni malabi tuh cek suja le, uzene jamu. Taja bab mabih ada biar betul siapa yang kolong sebab bani angjohing ada ding buih muda ding dole ada ding kong lu dua hanya ada ini ngale betul siapa ni bawa rasulah. Tada taksi ada deh ya. Atau tuan ni dah masuk kulu jenis ada melayu sume biang su angjohing me biang su biang su kaya ada. Tanya ngah singbang su balai maja. Cakap apa lah? Kami lupa ni dia. Kena tu mian miao beli dengan miao beli belu kalu jauh. Eh? Eh, hebat ni, alu wah, biang biao. Kui ni ya, ka makau di fonya melayu. Ngui luji, ngui sya, naiwan luji, ngui ni naiwan dulu lah dah cahzi lah. แต่ช้าสิยี่แต่ช้าสิงูยิ่งก้าเยอะในบางอ่ะใช่นะว่าทำไมล่ะถ้าเราในบางอ่ะใช่ในอายุยี่วันมาเลยงูนี่เบี้ยวเลยไม่อยากวูถ้าอย่างกระบามาวันดูเดิมวันเนี่ยตัดที่ดีกูว่ากูสูสันเราลุตัดที่เดียตัดที่ดีชีเดียเนาะกูจะดีจังมันมีลุนั่นไม่ใช่ตัดที่เช่นเนี่ยกระบามาแต่กระบาเราไม่เยอะทุเรียนแฟนสาวมุ่งมีอาโซ เด็กอันนี้จะเสียดวงวันนี้ตัดที่กูว่ากูตัดที่ด่ายกเช่นนาวีไม่บ้ามาเช่นนาลูกกูยูใจเบียยกเช่นนาเอาเลยอันนี้ยกเช่นนาดีไหมดีด้วยใส่เช่นนากะมาบาลาโรกูว่ากูกูว่างาลูกวันนี้อะไรบ้ามาหุบบ่าวอีอะไรมีเทเลคุมมาดีเย็นนี่ด้วยเอาแผงไงยังงากระบาสูละฮะจีบ้ามาเช่นนาละ ทำยังไงเรื่องนี้หาดีจีนโบเรลีเขาทำมาละเรื่องนี้หาดีกูเชื่อว่าสเปนจีโรเลยไม่ชอบพบวิซีมาแล้วนั่นเลยเชื่อว่าบาเซียร์ละบาเซียร์ละเอลูเซซินเอเรสูยินจานนาดีลาบาวนาซาเรดูลูพีโลวาเร่เขาทำมาละกูดูการนี้เสวยยี่ต้องการที่จะเอาหน้าเขาบินอ๋อ ท่านเจ้ารูปว่าสุราลูกขันดาขันดามันเดียบาดเดซาขันดามันเดียบาดเดซาตุกัดเดซาปุ่นยี่ลีเดียหัวระเดียหัวระอันนี้เบเบดูอะขนาดขนาดนาเลยน้าอุมากาอุกัยจ้าเบเบดูกัยลาบีส่วนเบียนายมาจีบเนี่ยเส้นน่ะเดียตั้งน่ะเบียงเงาะ แต่ตอนนายกัยลูกเว้ยนายจีจำลูกคุณเลยดูกัยฐานเนี่ยมูลดีมาพงเลยพงจีเดอเอาไหมงาดูอ่ะแหลมบีเดียบีเม่บีเอโน่เอาไหมดูอ่ะบีอะไรฮะเขาทำมาละแต่มูสีเดล่ามาเชื่อละนายโลเดล่ามาเลวละมาเลวดีดูอ่ะตอนแต่มูสีเดดู
ดูหน้ายิ่งเบียนอ๋อกูลาบีลลลลลลบเชลาบีดูเรียดีอ่ะถ้าเราพูดเนี่ยที่อาวัยเบียนอ๋อมองย้อนเอาไปเช่นวันดารานายาวบีสุยเองเอาเสียมือเดเสมุทางหงีดีเนจาระสุดได้ทัวร์เนี่ยกันชอบที่ไม่ที่ลุไม่เนมีลุดูนับเพียดับเพียดบ่าวยิ่งเบียมีอะไรเวเสมุทางหงีดีอุจังอ่ะเอรีดูเบียจีดีบ่าวเบียจีดีมีเงินเลยโอ้ดีเด็กอาจีงาลูดูไก่มาโมผู้เฮดุยด่าดุยด่าไก่บ้ามาลาแกเดี๋ยวนั้นบริดาดูนาราเก้าหน้าลามานาราเก้าหน้าลามานาจะมุสุยมัชิมาพิเศษมาเดี๋ยวบีโร่มาขมิ้นเราลบบุญเนี่ยบีโร่ก็ยาวมาลามดูดีเนี่ยยาวมันอะไรดูเยลูซี่ล่ะขณะมันนั้นมีบาดเจ็บอะไรบาดูฮกเกล่ะลูเอจะมีอาชีพเดล่ะบาดเจ็บอะไรที่นั่นบริจาคเลยพูดยิ่งมาลากันอ่ะเด็กชายนี่อะไรยองโยบอยองมีพอล่ะพี่แอนเรามาบ้ามาบูวันนี้ขมิ้นเราล่ะยองเนนอยองฮะยองมาบูก็เปล่าตัวพงศ์ยิ้มยันเนเนชีมยาห้องนั่นแหละห้องเมียดีอะไรเปลี่ยนออกมาดีอะไรขณะตอนนี้นี่เลยเจ้ากับมองว่าที่เปลี่ยนออกมาณพันจันเดียวสักครั้งตะคุตัวห้องออกมาเกิดช้าขณะมันเนี่ยมีอาบัติซาข้องไก่พูดละบาชิลุไปขณะชิลุแล้วข้องชิลุลุบย้อนเลยบีดีเขาเลยเลยมีอาข้องไก่เดือดละบาชิลุตัวไก่เดือดสุดาตัวถ้าเช้ามาไม่ใช่เดี๋ยวผู้พารีตัวไก่ดีล่ะตัวได้เสียลูดีล่ะตัวจันยาลูทวนเสียลูดีล่ะชีรากาวนั่นล่ะไม่ชีรากาวนั่นล่ะโอ้ยคุณที่กูนี่ลูกไม่ยาเดือดตัวเนี่ยไม่เบียดยาเดือดตัวชีนอหนาวมาชีนอโอ้อาเก้าเมกูตัวนี่ด่าละโซเบตัวนี่ด่าละแต่ชัวบีโอเลยพงศ์ยี่เตียบวยนาจันลูเตียบวยนาจันนาพยาดาวเมจูน่ารำมาแทงในมูพยาบีโอเลยจบกันเลยถ้าก็มาอีขมยาดูว่าน้องเนสูเก้ามาบ้าฮะคนยี่ที่ยานาจีเนี่ยพยาดูน่ารักแทงลูกมายาวูพยาถ้าก็มาจีน้องเนี่ยใจขมยาดูว่าเก้ามาแต่มาข้องเราบาดเลยพยาอยู่ลูกอยู่พยาบาลเลยมาดีจียาลีสูลีจียาลีสูรมาพอดีมาละดูน่ารักมาแทงในมือสวยแต่แต่เราทายเราไม่มาบุแต่แต่เราหน้าเราไม่มาบุสูรมาหน้าเลยเปล่าบ่งอดอดแทงเลยพงศ์ยี่กูมาลากันกับบ่ลีน่าอีแทงกันยายก็ทำมาแล้วเพราะฉะนั้นเราจะส่งลาหอบไปว่าเอาสุลุบย่อแล้วขมิ้นเราบีบีบีอัลลาดามาบีงเกียบีเกียร์แล้วก็ทำมาแล้วทำไงซอสีจูบย่อที่จะลาเรียบยากูยี่เล่มมาช่วยเขาชีมาช่วยเราจะบ่าวีเลี้ยดาวชีวิตทำมาแล้วแต่ไหนมูลเลี้ยบเสียบีดามูลมาช่วยเราขมิ้นเราเนี่ยบัดเดียบย่อยมีโอกาสมาไว้มาแต่ไหนมูลเลี้ยบเสียท้าวอะไรสมะแต่ไหนมูลอัลลาดามาบีงกูยันหาเราได้บ้าเลยถ้าเราง่าเราเบี้ยมาบูทันเลยทีนี้เราเดี๋ยวติ้งเมื่อจันเลยบีชอทัวเลยงอทัวเลยนี่กูบาดเจ็บอะไรบาดเจ็บอะไรกูยาวนั่นละมันยาวมุลาเสียนั่นละเชนนั่นละฮะก็จะเชนนั่นละรู้จักเลยลูกเชนนั่นละเสียนั่นละบาดเจ็บบาสีลูโลจินโลยากะดาล่ะมะโลจินแม้เนยากะดาล่ะโลจินเนซอดาทุกข์มันตีโลโลจินนาล่ะมะตีโลโลจินนาล่ะมะตีวูซอดาอติญญานมะราล่ะเนราล่ะเนราล่ะมะชิราล่ะมะชิมาบ่เตียมามะนาราโอขะมะยาโลอ่ะเตียนาราอติญญานนี่โตดล่ะมะดูล่ะตะชาเจ้านี่ตีอ่ะมาล่ะขันธาเจ้านี่ตีอ่ะมาล่ะบาเทศาจีเดก้าวเนขันธาล่ะมะก้าวเนขันธาล่ะเห็นเสียละยนเสียละอ๋อแม่กูจะมาลาลาดีเลย
ရွံစရာကြီးတယ်။ဗါရဲ။ဖေနာကြီးတော်ခန္ဓာကိုယ်ကြီးဖေနာကြီးတော်အဲ့ခန္ဓာကိုယ်ကြီးရဲ့ဖေနာကြီးတော်ပြောတော့မယ်ခင်ဗျားတို့မပြောတတ်ပါဘူးဘုန်းကြီးပြောမှာပါ။မျက်လုံးအဲ့ဒီမျက်လုံးတွေကဗါရဲထွက်တယ်။မျက်ရည်ရောလေမျက်ရည်နဲ့မျက်ကြီးပါဖရာပြောသားနာရေကဗာရီထွက်ဟမ်နဗီနဲ့နဗာကြီးနှာခေါင်းထဲကဗာရီထွက်နာယီနဲ့နတ်ကြီးပါးစပ်ထဲကဗာရီထွက်တယီနဲ့တချီမျက်လုံးထဲကနာရေကနဗီနဲ့နဗာကြီးနှာခေါင်းထဲကနာယီနဲ့နတ်ကြီးပါးစပ်ထဲကတယီနဲ့တချီဒါလည်းပဲအပေါ်ပိုင်းပြောလို့တော်သေးတာမပြောတော့ဘူးဟုတ်တယ်မလားခင်စရာလေးလားယွန်စရာလေးလားဘသူတဲ့အထွက်တာအထဲမှာရွှေတွေရှိရင်တော့အပြင်ထွက်လာတာလေအထဲမှာရွှေတုံးကြီးတွေရှိရင်အပြင်ထွက်လာတာလေရွှေတုံးကြီးထွက်မှာပေါ့ခုရွှေတုံးထွက်သလားဘာတုံးကြီးကွာခုတည်ပြီးရွှေတုံးကြီးတော့မဟုတ်ဘူးရဘာတုံးကြီးလဲတော့မသိဘူးခင်စရာကြီးလားယွန်စရာကြီးလားပေါ်သလားဟေးယွန်စရာကြီးနော်အဲ့လိုယွန်စရာမှမသိရင်နောက်ဘဝလိုချင်အောင်မှာဗျာဟုတ်တယ်မဟုတ်လားနောက်ဘဝလိုချင်နောက်ဘဝလည်းဒီဘဝလိုခန္ဓာတွေရအောင်မှာရရင်အိုရအောင်မယ်နာရအောင်မယ်သိရအောင်မယ်မောမနာမသိခင်သောကပရိဒေဝအဘူမိတွေဒီဘဝလိုခံရအောင်မယ်စိတ်တင်ကြရအောင်မယ်မြေတွေကြရအောင်မယ်အဲ့ဒီဘဝမျိုးလိုချင်သေးလားမလိုချင်ရင်ကိုယ်ခန္ဓာကိုမုန်းအောင်ကိုယ်ခန္ဓာရဲ့အကြောင်းတွေသိအောင်တရားများများနာကြပါများများနာတရားများများနာတော့ခန္ဓာအကြောင်းနေမသိရဘူးလားသိတော့ဒီလိုခန္ဓာကြီးမုံမီဆိုရင်ယွံမီဆိုရင်ဒီလိုခန္ဓာမျိုးနောက်ဘဝလိုချင်သေးလားအဲ့ဒီဉာဏ်ရပြီဆိုရင်တော့အရှာလွဲမှာလားအရှာမှန်မှာလားအဲ့ဒီဉာဏ်မရမခြင်းတော့ခင်ဗျားတို့စိတ်ချမ်းသာနိဗ္ဗာန်ချမ်းသာဆိုတဲ့ချမ်းသာအစက်ကိုအတုထင်းနေလူချမ်းသာနတ်ချမ်းသာမြမချမ်းသာဆိုတဲ့ချမ်းသာအတုတွေကိုအစစ်လို့ထင်တယ်အဲ့ဒါအဝိဇ္ဇာကပြောင်းပြန်လာအောင်လုပ်တယ်လောက်ကြီးပြောရင်ခင်ဗျားတို့ရှုပ်တော့မှာမပြောတော့ဘူးနောက်ကြုံမှာပြောမယ်ဘုန်းကြီးနော်ဟုတ်တယ်မလားကြုံချင်မှလည်းကြုံမှာဟောဒီဘောကဒီမြဖြစ်ချင်းဖြစ်မှာပေါ့ဟုတ်တယ်မလားကြုံချင်းကြုံမကြုံချင်းနေခုဒီနေ့ညပြောရတာအဆင်ပြေလားအဲ့ဘုန်းကြီးရှိတော့ပြည်တယ်ပြောကွာပြီးမှပြောချင်ရပြောတို့လည်းစိတ်ချမ်းသာပြီးတာပဲပြန်တော့မှာဟုတ်တယ်မလားဒါတော့တရားနာပရိသတ်ဟိကြည်ပြာအရှာလွယ်ရင်ဆင်းရဲမယ်ဖရာပြောစမ်းအရှာမှန်ရင်ချမ်းသာမယ်ဖရာအရှာလွယ်တယ်ဆိုတာသမှုရိယာနဲ့ရှာတာဘာနဲ့ရှာတာလဲအရှာမှန်တယ်ဆိုတာမေဃနဲ့ရှာတာအရှာမှန်တယ်ဆိုတာမေဃဆိုတာဉာဏ်မေဃဆိုတာရှာပုံရှာနီးကမျက်လုံးကနှစ်မျိုးရှိတယ်။ကံမျက်လုံးနဲ့ဉာဏ်မျက်လုံးပြောစမ်းကံမျက်လုံးနဲ့ရှာတာကပစ္စံဉာဏ်မျက်လုံးနဲ့ရှာတာကနိဗ္ဗာန်ပြောစမ်းဟဲ့ကံမျက်လုံးနဲ့ရှာတာကပစ္စံဉာဏ်မျက်လုံးနဲ့ရှာတာကနိဗ္ဗာန်ကံမျက်လုံးနဲ့ရှားရင်ခန္ဓာအပြင်မှာရှားဉာဏ်မျက်လုံးနဲ့ရှားရင်ခန္ဓာထဲမှာရှားရှင်းသလားဒီနေ့ဘုန်းကြီးတရားအထုတ်ခြင်းအောင်ခင်ဗျားတို့လမ်းကြောင်းလေးပေါ်တင်ပေးတယ်နော်ဓမ္မအမထုတ်လို့ရတော့ခံရပြီတော့အာစီယူလိုက်ခင်ဗျားတို့သဘောကိုကြိုက်ချာကိုလှုပ်ကိုဖြစ်ရင်မြရတယ်မလားကိုကြိုက်ကြကိုလုံးကိုဖြစ်ရင်ကိုခံဘုန်းကြီးတော်ပြန်တော့မယ်ဟဲ့ဟ
ဟုတ်တယ်မလားကိုကြိုက်ကြကိုလုံးကိုဖြစ်ရင်ကိုခံတို့တော့ပြန်တော့မယ်ဒါကြောင့်ကံမျက်လုံးနဲ့ငွေရှာတယ်လို့ဉာဏ်မျက်လုံးနဲ့စိတ်ချမ်းသာလေးရှာငွေမရှာဘူးလို့မပြောဘူးရှာငွေရှာတယ်လို့ရုပ်ချမ်းသာရှာတယ်လို့စိတ်ချမ်းသာလေးလေချိန်လေးဖဲ့လို့ဖြစ်နိုင်ရင်တဝက်စီဘောငွေတဝက်ရှာစိတ်ချမ်းသာဖို့တဝက်လို့ဒါဆိုရင်ဖြစ်ပြီခင်ဗျားတို့တော်ဟုတ်ပြီဟုတ်တယ်မဟုတ်လားလှုပ်တင်တာမလှုပ်တင်ဘူးလားသူများရေးလာကိုရေးလာဘသူချမ်းသာဘသူရှာမှကိုအကြောင်းကိုသိတယ်မဟုတ်လားငါစိတ်ဆင်းရဲတယ်ဆိုရင်ဆင်းရဲမှာပေါ့ဒီအလုပ်မလုပ်လို့ဟုတ်တယ်မဟုတ်လားဒီနေ့ကနေစလို့ဒါနတွေတို့လို့သီလတွေတို့လို့ဘာဝနာတွေတို့လို့ဒါနသီလဘာဝနာဖြစ်ကြောင်းအသိဉာဏ်နေခုလိုတရားပွဲတွေများများနာဟုတ်ပြီနော်ဒီနေ့ဆိုရင်ဥထေလင်းတော်ချိုချိုတို့မိသားစုဂရေထုံးကွမ်းရမိသားစုဒီတရားနာပရိသတ်တွေကိုအသိဉာဏ်နေဝေပေးတာဟုတ်တယ်မဟုတ်လားမုံကျွေးရင်ဒီတညာပွဲဝမှာမုံကျွေးရင်အခုဘာတွေကျွေးတာအသိဉာဏ်နေဒါကြောင့်အလူအလုံးမှာတရားအလူဟာအမျက်ဆုံးလို့ပြောတာတတန်တရားလုံးချမ်းသာစေတတ်တယ်အသည့်တွေပေးတာမို့လို့တရားအလှူဟာမြတ်သလားမမြတ်ဘူးလားမြတ်တယ်နော်ဒါကြောင့်သီရိမာလာအနောက်ကျွဲစွန်းရဘယဒုက္ခဗုဒ္ဓဝေယဝိဇ္ဇနဲ့လူမှုကွန်ရီအသင်းမှကြီးမှုကျင်းပါတဲ့ရတနာ၃ပါးပူဇော်ပွဲဓမ္မသဘင်အခွဲကြွလာတဲ့တရားနာပရိသတ်တွေအရှာလွဲရင်ဆင်းရဲမယ်အရှာမှန်ရင်ချမ်းသာမယ်ဆိုပြီးတော့ဘုန်းကြီးဒီတရားလေးကိုဝင့ပါတယ်မြှော်ဝေပါတယ်ရှာဓာတ်မှချမ်းသာရာဆိုတဲ့တရားဒီမှာကလနာတကြစို့အစီတံပတိတံတုံရှံခိဗမေဝသမိတ်ဇတုဓမ္မေတေသယနာပရိသပေါင်းသူတော်ကောင်းအလုံးတို့သည်အိစီတေသအလိုရှိအားတောင်းတအပ်သောချမ်းသာအကျိုးမျိုးမျိုးတို့သည်၎င်းပတိတေသတောင်းတအပ်ပန်စံအနိဗ္ဗာန်ဒုက္ခနိဗ္ဗာန်ချမ်းသာသည်ဟုသောချမ်းသာတို့သည်၎င်းခိဗာမေဝမရှိမကြာလင်းမြန်းစွာသာလျင်သမိဇတုကောင်းစွာမသွေပြေစုံနိုင်ကြပါစေကုန်တရီဓမ္မပူဇာလူရမေပြုတော်မူပါရှင်ဗျာဆရာတော်ရှင်သူမြတ်ကြီးဖျာလူရဲမှုစည်းစင်းအားခုနှစ်ရက်ဖြင့်လူရန်ငွေပြုတော်မူပါရှင်ဗျာဆရာတော်ဤကိုစားကပိယသာရကဖြင့်ကိုဘူဘူကျော်မှလက်ခံဆောင်ရွက်ပေးပါရန်လေးစားစွာဖြင့်ဖိတ်ကြားအပ်ပါရရှင်စီစဉ်တရဓမ္မရဏကုသိုလ်ရှင်ဥထိန်လင်းဒေါ်ချိုချိုမိသားစုမှဓမ္မပူဇာလူရောင်ငွေ35,000ကျပ်တိတိကိုဆရာတော်ဖရာလူရန်ပေးပါရန်လေးစားစွာဖြင့်ပန်ကြားအပ်ပါရရှင်စီစဉ်နေရကိုမင်းသူမဲဤချောတာမောင်သူပြည့်စုံတမိမဲယုံမျက်နှာဒီ B71 ဝါရရင်ပြုရင်မိသားစုမှာအလူတော်ငွေ9,000ချက်ကိုဆရာတော်ဖခင်အလူနဲ့ပေးပါရန်လေးစားစွာဖြင့်ပန်ကြားအပ်ပါရရှင်
Tandu, tandu. Sizin dong ya, kumyum mito, tami mumin daratu, kere tun kumya mitazuma, tingan chingo, siarabia luden beba ye, leza zwapin pancha abareshi. Sizin Leya, Tosan Lemi Dazuma, Aluran Wina Tangjago, Sierra Luran Bevaye, Lisa Zapin, Penja Abarishi. Sizin Aya, Kweku, Dola Wimmy Dazuma, Lura Wina Tangjago, Sierra Via Lura Bibaye, Lisa Zapi, Penja Abarishi. Tandu, tandu, tandu. Sizin Chaya, Umao Yi, Toki Yi Mitazuma, Alurangwe Tong Tong Chago, Siarabia Luran Beba Ye, Lisa Zwapin, Penta Abarishi. Tandu, tandu, tandu. Sizin Konya, Amyaka Muma, Nawaka Ma Lurangwe, Nathan Tongdong Konarang Jatirigo, Gocho Naima, Siarabia Luran Bevaye, Lisa Zwapi, Pancha Abarishi. Tama Mason Durazin Mounushi, Suzu Bang, Tama Buzan Rangwe, Konatin Konatan Tatidigo, Sayara Paya, Ludan Buzo Varashi, Taru Kosura Muja Vashi. Tama Mason Durazin Mounushi, Tama Rana Kuzushi, Utaili, Dotto Midazuma. Tomorrow, surely, so yet within our at the head to a Luran win a town to go, Luran Marishi, Taru Kosura Mutawashi. Luran Musizin, peace on me, Piba, Sierra Shilumyama, yes, that's a day, Timmy and Biba, yeah, Hayata Bioma, your days are shout out at Bani, Sierra Shilumyati, yeah. Se codica, hein?